แล้วบ่ဆိုတဲ့ပြီးပြီလားပြီးပြီလားဆိုတဲ့စကားလုံးနဲ့ပတ်သက်ပြီးတော့ပြောပြပေးသွားပါမယ်โดนแล้วบ่โดนแล้วบ่ကြာပြီလားสั่งแล้วบ่มาပြီးပြီလားตื่นแล้วบ่နိုးပြီလားအိယာနိုးပြီလားฮอตแล้วบ่ရောက်ပြီလားไปแล้วบ่သွားပြီလားซื้อแล้วบ่ဝယ်ပြီးပြီလားนอนแล้วบ่အိပ်ပြီးပြီလားหมดแล้วบ่ကုန်ပြီလားขายแล้วบ่ရောင်းပြီးပြီလားมาแล้วบ่လာပြီလားกลับแล้วบ่ပြန်ပြီလားกินแล้วบ่စားပြီးပြီလားจบแล้วบ่ပြီးပြီလားได้แล้วบ่ရပြီလားส่งแล้วบ่ပို့ပြီးပြီလားเข้าใจแล้วบ่နားလည်ပြီလား